จีรอดไปแล้วอยู่ Wi-Fi ไปไล่ไปอีซุนน่าลงกับ Wi-Fi เมียนมาเนี่ยลุยเนี่ยอะคือประสานเนี่ยลุยเนี่ยถ้าจะจีรอดเนาะ Sorry ป่วยไม่ซ่าดีโหลจน Wi-Fi เนี่ยหลุดทันเลยก้องเนี่ยเปียตอดินซะเป็ดตะลงเบซี่บอกจนเอาได้เปลี่ยนแจกจังไปเอ้ยเจอแล้วมันเนี่ยเลยไอ้จังโอเคลากบาจีเดโกตันทุจูบาครับเนี่ยจนเราตากิเดียนเนี่ยล้วนนี่ครับป่วยแล้วนี่เส้นတော့ไม่ရှိပါဘူးครับဒါအခုထိုင်းอ่ะအခွက်ကြီးရောက်နေတော့ပါကိုလုံကပ်ဘလူးတို့အရင်လက်လာခုပါပဲအခုကဒီမှာအဆန်ရောက်နေတော့အကုန်လုံးလည်းပွဲကောင်းကြည့်ရှင်နေတာနဲ့ဝိုင်းဖြစ်အောင်တည်ပေးကြတယ်拿刀子这里了我看谁的公园我看谁的你看吧谁的我要找高你比จอเซนละบ่อยอ่ะอะคู่บ่อยเลยนี่นายอีจอเซนละมั้ยเฮ้ยโอ้ไล่เลยครับดิเบลย่ายอสันอสันอสันพวกเราบ้องพี่อปาเนี่ยจอเซนละบามีนายอีบาดีบ่อยอ่ะบล็อกเลยบาเลยก้าวไหนเนี่ยชุบอีซะเป็ดเว้ยพี่ทีมพี่รอลุกไล่ตาโอ้นอกซีโหตั้วที่1 4บาก้าวไล่เลยครับบล็อกบาเนี่ยด้วยกับบลูอ่ะป้ายเนี่ยกว่าเนี่ยเอาเต็มเลยอะเราอสันอมิญีบาเนี่ยย้ายเลยไปไว้ไม่ใช่ครับจะได้มางบดีกว่าครับโอเคครับมาตูบครับครับเอาเลยๆตอเซนอ่ะซาเฟ่ไปโทรอ่ะแกน่ะ3รอบกะซ่าเลยพอกะท้ายมากะซ่าดูบ่ชุบจี้อ่ะซาเฟ่ไปโทรอ่ะแกน่ะ3รอบกะซ่าอะคู่แหละตอเซนอ่ะไอ้ไรไปจอชิงวาทนาရှင်พญากรุเนี่ยกูอ่องแม่เมยูนิคอร์นเนี่ยหน้าท้องနေပါတယ်แหละ
ကျွန်တော်အခုဖောင်းနေအများကြီးတွင်းတာเนาะကျွန်တော်စော်ကြီးနဲ့ရော Unicorn နဲ့ရောပြောမှာကျောင်းဆရာပွဲမရှိပါဘူးခင်ဗျာဒီနေ့ကျောင်းဆရာတို့ဖျားဖူးသွားကြပါပြီတိုင်းဖူးခဲ့ကနေအားပြီးနေကိုသူရလင်းကျေးဇူးပါပြောကိုအားထည့်မရှိပါဘူးခင်ဗျာကိုအားထည့်ကကတ်ဝင်နေတယ်အမဖုန်းလေးလားနေဟုတ်ကဲ့ဟုတ်ကဲ့ကိုအောင်ကြီးရေဝါသနာရှင်လင်းဗျာဝါသနာသူတွေစားပိတ်ကလည်းနှစ်ဖက်လုံးကောင်းတယ်ချုပ်စားပိတ်တယ်ချုပ်ဤစားပိတ်လည်းကောင်းတယ်ဟိုဘက်ကတော်စင်စားပိတ်လည်းတော်တော်လေးကောင်းပါတယ်အဲ့လိုပဲကြေးပွဲဆိုတော့တလုံးလုံးလေးကန်လိုက်တော့အုံးအုံးဆိုတော့ကြေးရဟိုဘက်ဒီဘက်တက်လာတဲ့ခါကျတော့ပွဲလေးပြန်ရက်ကြေးတွေပြန်စုအဲ့လိုမျိုးတွေပြန်လောက်ကြတယ်ဟုတ်ကဲ့ကိုမင်းကိုကျွန်တော်ပြောပြပါမယ်နော်ကိုကြားရင်ပွဲကစားတဲ့လူတွေလေယူနီကုန်းနဲ့ကစားပြပါကိုမင်းကိုမင်းကိုမင်းပွဲကစားတော့ Unicorn ဖောင်းနဲ့ကစားပြပါလေကိုမင်းကိုမင်းဟိုလေတော့မှန်တော့ရောင်းမှန်တော့ရောင်းမှန်တော့ဒါရီကျွန်တော်ရေတောက်နေလို့တော်ရီရယ်လိုင်းလာရတယ်အထဲကြီးပဲအာမိုက်တယ်တထောင်ဖို့နဲ့တော့ပတ်မလားကိုကြီးဆယ်ဒီနော်ဟာမေးမိုင်းမဘလို့ပြမေးမိုင်းမမ်းမိတ်ရတတဲရောကိုကြီးကဘလို့ကြက်ပြောင်းအာမေးမိုင်းမမ်းမိတ်ဟာကိုကြီးဆိုင်နဲ့အထက်ပွဲပဲတော့လဲဆိုအထက်ကကြောက်တယ်ကျွန်တော်ကိုကြောက်တယ်မနေ့ကတော့ပတ်ပြေးနေတယ်ကျွန်တော်လည်းအထက်အကြောက်ဆုံးကကျွန်တော်ပဲဝမ်းဝမ်းမှာဟိုကောင်းကောင်းချက်တယ်ဟုတ်လားကောင်းနေမင်းနိုင်ကကောင်းနေဗျာဟုတ်ပါတယ်ခင်ဗျာဟိုနှစ်ဖက်လုံး Unicorn နဲ့ကစားနေကြတာပါဆရာနဲ့ပါဘူးလားပါတယ်ဆရာနဲ့ဒီမှာဘေးမှာအတူတူဖိုင်နေ live တွေ့နေစင်မောနဲ့ကြည့်ကြည့်ရဲရဲရဲอ๋อๆๆ
အမတ်လာခဏနေ3 4ပါဒီဘက်က3ဟိုဘက်က4ပါကျွေးစားပြီးကောင်းပါနဲ့ဝေးတော့ဝေးတော့ဟိုင်းဟိုင်းအာဘယ်လိုလဲဟိုင်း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 ဟိုင今天天气冷，今天很冷，过来可以上来的。我要了高了一点，但那一点点上了就。没有路边路边路路那家的皮带的，胡萝卜刚几下吧。5 3ဖြစ်သွားပါပြီ ဟုတ်တယ်အောင်လာကြီးဒီဘက်ကအောင်လာအဆန高嘛的，那那块楼庙吧的。高呢，臭呢，快把冷的了，加那块呀，这边的这个。ဟုတ်တယ်ကိုကြီးပြီးပါပါဘယ်ဘက်ဒီဘက်ခရိုရီဘက်ကတော့တော့ကြည့်လို့ကောင်းတယ်ချာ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 ရေရှင်းဘလော့ပါဟုတ်ပါရဲ့ရေရှင်းဘလော့ပါခင်ဗျာနိုင်နိုင်လို့လားဟေးဟေးတော့တက်တာ6တော့ကြော်သွားလို့ဆိုပြီးတော့ပေါင်းပေးလိုက်ပါမယ်။ချင်းလုံးကတော့ဟိုဘက်ပဲပြန်ကြတော့တော့။ဟဲ့ပေါင်းနေတာလည်းရလိမ့်မယ်။ဟဲ့ပေါင်းလိုက်ပါလား။ပါလာပြီ။ဟဲ့။အိုးအဲ့တောင်းမှာအလွတ်ကြီးအလွတ်ကြီး။အားပေးတယ်ကျေးဇူးပါပြု။ဘွက်ကောင်းတယ်ဘိုးကြီး။ဘိုးကြီးတပည့်ဒီမှာစောင်းနေပြီ။အစားအစားရင်ဘယ်တော့မှမပြရည်လေးဒီတော့ဘယ်တိုင်းမှာလဲကြည့်ပါဗျာချုပ်ဤစားပြီးတလုံးပေါက်တော့ပြန်ပြီမောင်သူဖမ်းတဲ့နေရာမှာချင်းလုံးကလက်နဲ့တော့ရောတော့ထိတော့ကိုဖိုတိုကြီးတက်လာနော်ကျွန်တော်တို့ကစားကြအောင်မယ Yeah.
နေရှင်နယ်ဘလော့ပါအဲ့ဒါကြောင့်ဟိုပိုက်ကြော်လို့မရပါဘူးစနစ်လုံးကတော့ချင်းလုံးကတော့ပြန်ကြတော့ဒါပေမဲ့ခြေတော့ကပိုက်ကြော်တယ်ဆိုပြီးတော့ပေါင်းပေးလိုက်ပါတယ်အဆန်းကကရင်ပါထိုင်းမှနေကရင်ပါမြန်မာပြည်ဖွားပါเอาเนี่ยโครเนี่ยเอาอาเปลี่ยนเลยพวกไอ้ตลอดจี้ก้าวมาเลยอาทิตย์โกวยไม่ผิดสรว่าผมเป็ดนี่เป็ดสัตว์ลงไม่อยากญีลงไม่อยากนะအဓိကအကြောင်းရင်းကတော့ထိုင်းနဲ့မြန်မာမှာကစားနေကြပုံစံတွေမတူလို့ပါဒီဘက်ကတော့ကြော်နိုင်တာတွေပိုက်အမြင့်နေနဲ့ဟိုဘက်ကတော့ကြော်နိုင်လို့မရဘူးပိုက်အနှိမ့်နေနဲ့နောက်စီးတဲ့ဝင်ပြီးတော့မထိုးရတော့အဲ့ဒါတွေကြွားချမှုတွေကြောင့်ခတ်တဲ့ပုံမှန်ခတ်နေကြစီးကန်းနေခြင်းမတူလို့ပါတိုင်ကတော့မြပါတယ်ကိုကြီးကိုထူးပါဒါမြန်မာပြည်ကကျေးစားတိုင်လေးပါအကောင်းဆုံးလို့ပြောရမယ်ကစားသမားတွေလည်းအကုန်လုံးကြိုက်ပြည်သက်တွေလည်းအကုန်လုံးကြိုက်ရတိုင်ပါအဲ့ယောမရောက်ရင်ယောမလို့ကျင်းဆိုတာတော့မှန်ပါတယ်ခင်ဗျာဒါပေမဲ့ဒီဟာကျေးစားပွဲဖြစ်တဲ့အတွက်ငွေနဲ့ရင်းပြီးခိုက်ရတဲ့အတွက်ဟိုသူတို့ကြိုက်မှသူတို့ခတ်မှာเฮ้ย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 ไปแล้วดูโซเรนก้าวหมอกันว่าล่ะไปเลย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 ไปဟုတ်တယ်ဒီဘက်က3ယောက်လုံးလဲတကယ် great ဒီပဲဆိုစာပိကပောက်ဖို့မလွယ်ပါဘူးဟေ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 
จองเนื้อออกลาบาเลยอ๋อเลยล่ะมีนายใหญ่จักก็มาเลยเนี่ยเอาเนี่ยซาเบก็เดียวทําไปท่าเลยโหบักก็4รอบก็3รอบก็ซาเตียวก็ซาเบทูเองว่าท้ายมาชุบยีโหลบ่ซาเบทูยอมเลยตะตะเตียวก็มาอยู่บ่อ่ะนี่ไม่ทําบ่ว่ามาบ่ว่ามานี่ไอ้เลยฮู้ว่าโหต่องมาตะแกซับไปทู้มาเนี่ยมากุนซุยดิถุยท่าของมานี่นี่แย่เนี่ยช่อแล้วเออครับแกเนี่ยไอ้เนี่ยอาเยจี้เนี่ยซับไปทู้มาเนี่ยเออต่องซาเบทโทเรโลโหบักกะดอเซนมาเออชินตะมาเรโอมาร์ทีเนตันดิตักกะโอทีมินโอตอมโบเบโอมฮ่าเออเดี๋ยวว่าจ๋าเลยอันนี้ล่ะปั๊บปุ๊บเออเลบอ80บาท80บาทไอ้เหี้ยล่ะปะสิครับเฮ้ยสามารถเออๆสวัสดีเสียยังเนี่ยเนี่ยทูท้องปู่ฮิตแต่ละแล้วเสร็จแล้วใช่ครับใช่ครับนะเอาเนี่ยขอไปตัดป้อมหมดเนี่ยชิโลไล่ชิไปนะลูกโหเนี่ยยาวเลยกองเลยป่ะใช่ดิยาวเลยยาวเลย5 10บา5 10บาโลละทันบะอสันโน5ทําไปเลยอะไรกูจอซินละโดเสร็จแล้วตอกดิตอกดิเออลาดิเว้ยอ่าซาบิตะลงปอกได้เลยครับปอกไปแล้วซีดีอ่ะเรานะซีซ้วยท่าแล้วแม้อี้แต่ตะแกๆมาลาบิตรุซินพี่บรุดิซินดีเอ๊ะยาเลยครับအမကစစ်အော်ပါစစ်အော်ပါမြပါလေဟိုဘက်ဒီဘက်စီးခွိုက်တို့မလာပါခင်ဗျာတို့တို့စီးခွိုက်တို့ဘွိုင်းမတဲထားပတော့စင်းတို့ဘွဲကပ်ဘလူးတို့ပဲနိုင်တော့ပါလေနှစ်ဘွဲလုံးဒီလိုဟေးအာရင်ပေါ့ကျားရပြန်ပါဟုတ်ပါပဲအစမ်းအထိုင်းရပါဝါတုတ်ကြီးမပါပါဘူး
古人是不会讲，牛不会讲。我古人是这边，这边在看。哈哈。对对对。你别打。对啊，我得这边在看，对吧？对。好吗？哇！谁要你嘞，嘉义？啊，可能羡慕到。哎，嘉义不要你，你嘛不会讲你。啊，这就是那。三爷，咱们这边那个。好的，阿弟都不爱么进来哦，明天。哎，嘉义这边来嘞。三，你们那个哪好办嘞？开门你了吗？好的，背他了，故意叫。白嘛吧。都先抽土啊，抱吧，好不？抽抱土吧，抱那土呢呗？你别个到那慢跑了，搞不溜溜片的，搞不溜溜山的啊。不过谁来捏你啊？抽一路呀嘛，这路啊，抽一路嘛，都点了的话干了没有？可不点的话嘛，干了没有？要不要挨那便宜光？不干了。买 seven 二嘛？哦，多钱抽多少光嘛？多钱抽呢？这路爆多少米？怎么爆多少米？哎 ，seven 几多？我们一起学猫叫，一起喵喵喵。